शीघ्र आसुथिबा प्रभु जीशुख्रीष्टଙ୍କ पवित्र और बहुमूल्य नाम रे पुनर्बार निर्मल खरा यूट्यूब चैनल रे आपण समस्त को स्वागत करे। प्रिय प्रभु को लोक माने परमेश्वरंकर वाक्य जे एते गभीर वाक्य अटे आमे जेते ताहा पढुथिबा सेते हमकु गभीर आ नुआ नुआ लागुथिबो। आउ सेही परमेश्वरंक वाक्य रु आमाने अल्प किछि शिक्षा आज पुनर्बार आमे ग्रहण करिबा पाई जिबा। आमानकर प्रसंग ए प्रकार रहिबो परमेश्वर कहीं सरकार परिवर्तन करती, प्रभु कहीं सरकार परिवर्तन करती। आपण मान को कहबा पाई चाहे आमान को परमेश्वर से सरकार तैयारी करती आउ सरकार को मध्य परिवर्तन करिबा परमेश्वर सरकार कहीं परमेश्वर कहीं सरकार को गवर्नमेंट को से बदलांती से विषय रे आमे अल्प किछि समय आलोचना करिबा। आमे पढ़िबा हितोपदेश 18 अध्याय एहार 12 पद। विनाश सम्मुखरे मनुष्यर मन गर्वित हुए पुणी नम्रता संभ्रमर सम्मुखवर्ती। 16 अध्यायर 18 पद लिखागला अहंकार सर्वनाशर सम्मुखरे थाए पुणी दाम्भिक मन पतनर सम्मुखरे थाए। प्रिय माने जो समय गोटे मनुष्य गर्व काढ़ा को आरंभ करे कारण आम परमेश्वर गर्वी मानकर प्रतिरोध करती आउ नम्र लोक मानकु से अनुग्रह करिबा परमेश्वर अटंती। जो माने पृथ्वी इतिहास रे गर्व काढ़िले से मानकु से तळकु पकई देले। स्वर्गर दूत लुसिफर से परमेश्वरंकर गोटिए बहुत उच्च पदरे थिबा दूत थिला। आउ से जेतेबेले मन मध्यरे गर्व काढ़िला स्वर्गरु ताहाकु तळकु निक्षेप करागला। यही प्रकार आमे अनेक व्यक्ति को आमे देखि परिबा। माइकल जैक्सन जे कि 150 वर्ष बंचिबा पाई से विभिन्न प्रकार योजना करथिला। मु 150 वर्ष जाए बंचिबी मते कोनोसी विषय मते 150 वर्ष जाए बंचिबा पाई बाधा देई परिबो नहीं। माइकल जैक्सन निजर घरे ऑक्सीजन चेंबर भितरे से सोउथिले। माइकल जैक्सन कर खाद्य गुड़िक सही लैब रे टेस्ट करिकिना अना जाउथिला। माइकल जैक्सन काहाकु मध्य खोला भावरे हाथ मिसाउ नथिले। से जहाकु मध्य हाथ मिसाउथिले से ग्लोव्स पिंधि तांको हाथ मिसाउथिले। मात्र कोन हेबो 50 वर्ष बयस रे से मृत्युवरण कले। चारिआडे तांको डॉक्टर माने घेरिकिना थिले हेले मध्य से मृत्युवरण कले। जे टाइटैनिक जहाज तैयारी कले से कहिले एही जहाज को केही मध्य विनष्ट करि परिबो नाही। तार प्रथम ट्रिप रे ही टाइटैनिक जहाज गोटे बरफर पहाड़ जाए बाजिबारु संपूर्ण भाव में ध्वंस हो गला। रूस रो जड़े प्रेसिडेंट कहते जे मते एतिकी भोट जदि मिल जिवो ताहाले कौनसी व्यक्ति एमिति की परमेश्वर मध्य मते राष्ट्रपति हेबा पाई अटके रखि परिबे नहीं। से शपथ ग्रहण करिबा पाई जीवा पूर्व रात्र ही आत्महत्या करी से मृत्युवरण कले। प्रिय माने जो समय गर्व आसे मनुष्य जीवन रे गर्व आसे गर्व आमको विनाश करे। जो समय जड़े व्यक्ति नम्र होती परमेश्वर से व्यक्ति को ऊपर को उठाती। मात्र जो समय से व्यक्ति को जीवन रे गर्व चली आसे से ही गर्व ताहाकु पतन करे। कारण गर्वी को परमेश्वर कौन सी प्रकार भाव में सह करती नहीं। गर्वी को से तले पकई दियंती। जे हेउ ना कहीं आमे गोटे वाक्य पढ़िबा दानिएल पुस्तक एहार 4 अध्याय एहार 30 पदरे आमे देखिबा राजा एही कथा कहिला मु आपणा बलर प्रभाव रे ओ आपणा प्रतापर महिमा निमंते राजधानी करिबा पई जहा निर्माण करियछि एही कि सेही महती बाबिल नुहे। देखंतु केते गर्वर कथा मु करिछि एते गर्वर कथा बहुत फुटाणीर कथा। जो समय राजा नबुकदनेस्सर से गोटे कोड़े छोट राजा नथिले से बहुत बड़ समग्र पृथ्वी को शासन कला परी राजा नबुकदनेस्सर से राजा निजर महिमा निजर गर्व को देखेले मु ए सब करिछि मो दे सब हेछि। जेतेबेले से एही प्रकार गर्वर कथा कहिसंती लेखागला राजार मुखरे एही कथा थाउ थाउ एही स्वर्गीय वाणी हेला हे राजन नबुकदनेस्सर तुम्भकु एही कथा कुहा जाउछि तुम्भ ठारू राज्य गला।
आमे आमर बलर शक्ति सामर्थ्य आमर लोकर बल आमने कौन प्रकार भाव राजा ही परिबा नहीं, मंत्री ही परिबा नहीं, उच्च पद को आमे जाई परिबा नहीं। आमे मात्र आमे जो निजको नम्र करिबा परमेश्वर आमको ऊपर को उठेबे। जो समय आमे निजको आमे गर्व करिबा सही परमेश्वर तल को पकाई देबे। कारण बाइबल आम मान को कहे परमेश्वर गर्वी लोक मान शत्रु अटंती। जो माने गर्व काढ़ती परमेश्वर से सम्मुख ठिया है से प्रतिबाधा करती। प्रिय माने गर्व यही प्रकार गोटे पाप जो पाप को परमेश्वर सबुठ अधिक घृणा करती। ए राजा नबुकदनेस्सर जो समय से गर्व काढ़ी मुते किए बाहर करि परिबो, मु सबुठारु बड़। आज अनेक व्यक्ति मानकर यही प्रकार मनोभाव मते ऊपर को जीवा पाई, मते राजा हेबा पाई, मते प्रधानमंत्री हेबा पाई, मते उच्च पद को जीवा पाई केही मते अटकई परिबो नहीं। मोर एटा अछि, मोर सेटा अछि। प्रिय माने कौन सी विषय आमको ऊपर को नहीं परिबो नहीं। बाइबल कहे जे पूर्व कि पश्चिम कि उत्तर कि दक्षिण उन्नति आसे नहीं, मात्र उन्नति सदा प्रभु ठार आसे। से जन को उन्नत जन को से नत करिबा परमेश्वर से अटंती। परमेश्वर सब करती। राजा नबुकदनेस्सर जो समय यही प्रकार गर्व काढ़ी से कथा कहवा कहे तुम ठार राज्य गला 32 पद पुणी तुम्हें मनुष्य मानक मध्यरु दूरीकृत हेबो और क्षेत्रस्थ पशु मानक संगरे तुम्हर बसती हेबो। बलद न्याय तुम्हकु तृणभोजी कराजिबो। एही रूपे तुम्भ उपरे 7 काल बहिजिबो। परमेश्वर कथा देखंतु, गोटे राजा जे कि राजमहल रे रहिबे तांको पाई डिलिशियस फूड गुड़िक आसीबो। सेही राजा को परमेश्वर कहउचंती तुम ठार राज्य गला। तुमे कौन करिबो? तुमे बलद न्याय नड़ा खाइबो। तुमे तुम लोकमान ठारू दूरीकृत हेबो। तुमे कोठी रहिबो लेखा जाउची। एही रूपे तुम उपरे 7 काल बहिजिबो। शेषरे जे सर्वोपरिस्थ जे मनुष्य मानक राज्य रे कर्तृत्व करंती और जहाकू ताहांकर इच्छा ताहाकू से ताहा दियंती एहा तुम्हे जानिबो। प्रिय माने आजी लोक माने जानती नहीं। आमर बल रे आमर शक्ति रे आमर सामर्थ्य रे लोकन को भोकुआ बनै आमे ऊपर को उठी जिबु। प्रिय माने आमर चातुरितारे आमे ऊपर को उठिबु नहीं। मनुष्य मानक राज्य रे आमर परमेश्वर कर्तृत्व करंती। से जन को ऊपर को उठांती, जन को नत करंती। जो व्यक्ति आपना को नम्र करे, निजको सान करे, सही व्यक्ति को परमेश्वर ऊपर को उठेबा परमेश्वर। आ जे गर्व काढ़े से जेते उच्च पद रे थिले मध्य कचाड़ी किना परमेश्वर तल को पकेबा परमेश्वर। आम परमेश्वर यही प्रकार शक्तिशाली परमेश्वर मनुष्य मानक राज्य मध्य से कर्तृत्व करती। से मनुष्य मानक ऊपर को उठांती, तल को बसांती। से नम्र लोक मानकू से अनुग्रह करती। आम परमेश्वर से ही प्रकार परमेश्वर अटंती। तले लेखा गला सही दंडरे नबुकदनेस्सर प्रति सही कथा सफल हैला। आउ से मनुष्य मानक मध्यरु दूरीकृत होई बलद न्याय तृणभोजन कला। आउ ताहार शरीर आकाशर काकर रे तिंतिला। शेषरे ताहार केश उक्रस पक्षीर पर तुल्य और ताहार नख पक्षीर नख तुल्य बढ़िला। प्रिय माने परमेश्वर से तांकर वाक्य तांकर कथा तांकर योजना को कहीं अन्यथा करि पारंती नहीं। से कहिले तो से कहिले आपण जे कहीं हुंतु ना कहीं जदि आपण निजको नम्र करिवे परमेश्वर आपण को ऊपर को उठेबे। आपण जदि निजको गर्व काढ़िबे निजर गर्व देखेबे ताहाले परमेश्वर आपण को चापी देबे, आपण को तल को करदेबे। कारण गर्वी लोक मान को परमेश्वर घृणा करंती, प्रतिबाध करंती। जदि आपण जे कहीं हुंतु ना कहीं जौनसी जाति जौनसी धर्म जेकोसी भाषावादी जदि आपण हेइछंती जाय आशा नहीं। जदि आपण निजको नम्र करिवे ताहाले आमर परमेश्वर आपण को ऊपर को उठेबे। आपणकर पद उन्नति करिवे, धीरे धीरे ऊपर को उठेबे। प्रभु जीशु ख्रीष्ट ए पृथ्वी पृष्ठ राशि से आपना को सबुठारु सान कले, सबुठारु नम्र कले। सेति पई बाइबल आमान को कहे फिलिपियो पुस्तक 2 अध्याय एहार 9 पद
ଏହି କାରଣରୁ ଈଶ୍ୱର ତାହାଙ୍କୁ ଅତିଶୟ ଉନ୍ନତ କରିଅଛନ୍ତି। କୋଉ କାରଣରୁ? ସେ ଆପଣାକୁ ସାନ କଲେ, ଆପଣାକୁ ନମ୍ର କଲେ। ପ୍ରିୟମାନେ, ଯେଉଁ ସମୟରେ ଆମେ ଆପଣାକୁ ନମ୍ର କରିବା, ପରମେଶ୍ୱର ଉପରକୁ ଉଠେଇବେ। ଯଦି ଆମେ ଆପଣାକୁ ଗର୍ବୀ କରିବା, ପରମେଶ୍ୱର ତଳକୁ ପକାଇବେ। ଏହି କାରଣରୁ ଈଶ୍ୱର ତାହାଙ୍କୁ ଅତିଶୟ ଉନ୍ନତ କରିଅଛନ୍ତି। ପୁଣି ସମସ୍ତ ନାମ ଅପେକ୍ଷା ସର୍ବୋତ୍କୃଷ୍ଟ ନାମ ତାହାଙ୍କୁ ପ୍ରଦାନ କରିଅଛନ୍ତି, ଯେପରି ସ୍ୱର୍ଗ, ମର୍ତ୍ତ୍ୟ ଆଉ ପାତାଳରେ ଥିବା ପ୍ରତ୍ୟେକ ଜାନୁ ଯୀଶୁଙ୍କ ନାମରେ ନତ ହେବ। ପ୍ରିୟମାନେ, ଆପଣ ଯେ କେହି ହୁଅନ୍ତୁ ନା କାହିଁକି, ଯେ ବଡ଼ ପଦରେ ହୁଅନ୍ତୁ ନା କାହିଁକି, ପରମେଶ୍ୱର ସରକାର ତିଆରି କରି ଜାଣନ୍ତି, ସରକାରକୁ ସେ ବାହାର କରି ଜାଣନ୍ତି। ପରମେଶ୍ୱର ଗାଦିରେ ବସାଇ ଜାଣନ୍ତି, ଗାଦିରୁ ସେ ଓହ୍ଲାଇବାକୁ ସେ ଜାଣନ୍ତି। ଆମ ପରମେଶ୍ୱର ଶକ୍ତିଶାଳୀ ପରମେଶ୍ୱର, ସାମର୍ଥ୍ୟଶାଳୀ ପରମେଶ୍ୱର ସେ ଅଟନ୍ତି। ନବୁକଦ୍ନେସରକୁ ସେ ଗାଦିରୁ ଓହ୍ଲାଇ ଦେଲେ, ତଳେ ପକାଇ ଦେଲେ। ପ୍ରିୟମାନେ, ଆମମାନଙ୍କ ପରମେଶ୍ୱରଙ୍କ ହସ୍ତ ଛୋଟ ନାହିଁ, ତାଙ୍କର ହସ୍ତ ବଳବାନ ହସ୍ତ। ସେ ପିତର କହନ୍ତି, ଈଶ୍ୱରଙ୍କ ବଳବାନ ହସ୍ତ ତଳେ ଆପଣା ଆପଣାକୁ ନତ କର, ଯେ ପ୍ରକାର କି ସେ ଯଥା ସମୟରେ ତୁମକୁ ଉପରକୁ ଉଠେଇବେ। ପରମେଶ୍ୱର ସମସ୍ତଙ୍କ ଠାରୁ ମହାନ ସେ ଅଟନ୍ତି। ସରକାର ତିଆରି କରି ଜାଣନ୍ତି, ସରକାର ଭାଙ୍ଗି ଜାଣନ୍ତି, ଗଦିରେ ବସାଇ ଜାଣନ୍ତି, ସେ ଗଦିରୁ ଉଠାଇ ଜାଣନ୍ତି। ଯଦି ଆମେ ଗୋଟେ ବାକ୍ୟ ପଢ଼ିବା, ପ୍ରଥମ ସାମୁଏଲ 2 ଅଧ୍ୟାୟ ଆମେ ପଢ଼ିବା ଯେ 6 ପଦରୁ, ସଦାପ୍ରଭୁ ମୃତ୍ୟୁ ଘଟାନ୍ତି ଓ ସଜୀବ କରନ୍ତି, ସେ ପାତାଳକୁ ଓହ୍ଲାଇ ଆଣନ୍ତି ଓ ଉପରକୁ ଉଠାଇ ନିଅନ୍ତି। କିଏ କରନ୍ତି? ଏଇଟା ସଦାପ୍ରଭୁ ପରମେଶ୍ୱର କରନ୍ତି। ସଦାପ୍ରଭୁ ନିର୍ଦ୍ଧନ କରନ୍ତି ଓ ଧନବାନ କରନ୍ତି, ସେ ନତ କରନ୍ତି, ସେ ମଧ୍ୟ ଉନ୍ନତ କରନ୍ତି। ସେ କୁଳୀନ ମାନଙ୍କ ସଙ୍ଗେ ବସାଇବା ପାଇଁ ଓ ଗୌରବ ସିଂହାସନ ଅଧିକାର କରିବା ପାଇଁ ଧୂଳିରୁ ଦିନହୀନକୁ ଉଠାନ୍ତି ଓ ଦରିଦ୍ରକୁ କ୍ଷତ ରାଶିରୁ ଉନ୍ନତ କରନ୍ତି। ପ୍ରିୟମାନେ, ଏଇଟା ଆମର ପରମେଶ୍ୱର। ଆମର ପରମେଶ୍ୱର ଏସବୁ କରିବା ପରମେଶ୍ୱର। ସେ ସରକାର ତିଆରି କରନ୍ତି, ସରକାରକୁ ଭାଙ୍ଗନ୍ତି। କେଉଁମାନଙ୍କ ସରକାରକୁ ସେ ତିଆରି କରନ୍ତି? ଯେଉଁମାନେ ଆପଣାକୁ ନତ କରନ୍ତି, ଆପଣାକୁ ନମ୍ର କରନ୍ତି। ସେଇ ପ୍ରକାର ଜଣେ ରାଜା ଆପଣାକୁ ବହୁତ ବଡ଼ ଭାବି ସେ କ'ଣ କଲା? ସେ ଦ୍ରାକ୍ଷାରସ ପିଇ ସେ ଗୋଟେ କାମ କରୁଥିଲା। 5 ଅଧ୍ୟାୟ ଦାନିଏଲ 1 ପଦ। ରାଜା ନବୁକଦ୍ନେସର ଆପଣାର ସହସ୍ର ଅମାତ୍ୟ ବର୍ଗଙ୍କ ନିମନ୍ତେ ଏକ ମହାଭୋଜ ପ୍ରସ୍ତୁତ କଲା ଓ ସେହି ସହସ୍ରଙ୍କ ସାକ୍ଷାତରେ ଦ୍ରାକ୍ଷାରସ ପାନ କଲା। ପୁଣି ତାହାର ପିତା ନବୁକଦ୍ନେସର ଜେରୁସାଲେମସ୍ଥ ମନ୍ଦିରରୁ ଯେଉଁ ସକଳ ସୁନା ଓ ରୂପାର ପାତ୍ର ଅପହରଣ କରିଥିଲା, ତହିଁରେ ରାଜା ଓ ତାହାର ଅମାତ୍ୟ ବର୍ଗ, ପୁଣି ତାହାର ଉପପତ୍ନୀଗଣ ଓ ପତ୍ନୀଗଣ ଯେପରି ପାନ କରିବେ, ଏଥିପାଇଁ ବେଲଶେସର ଦ୍ରାକ୍ଷାରସ ଆସ୍ୱାଦନ କରୁ କରୁ ସେ ସକଳ ପାତ୍ର ଆଣିବା ପାଇଁ ଆଜ୍ଞା ଦେଲା। 3 ପଦ। ତହିଁରେ ଜେରୁସାଲେମସ୍ଥ ମନ୍ଦିରରୁ ଅର୍ଥାତ୍ ପରମେଶ୍ୱରଙ୍କ ଗୃହରୁ ଯେଉଁ ସକଳ ପାତ୍ର, ସୁବର୍ଣ୍ଣ ପାତ୍ର ଅପହୃତ ହୋଇଥିଲା, ତାହା ଲୋକମାନେ ଆଣିଲେ। ପୁଣି ରାଜା ଓ ତାହାର ଅମାତ୍ୟ ବର୍ଗ, ତାହାର ପତ୍ନୀଗଣ, ଉପପତ୍ନୀଗଣ ସେସବୁରେ ପାନ କଲେ। ସେମାନେ ଦ୍ରାକ୍ଷାରସ ପାନ କରୁ କରୁ ସୁନା ଓ ରୂପା, ପିତ୍ତଳ, ଲୁହା, କାଠ ଓ ପଥର ନିର୍ମିତ ଦେବଗଣର ପ୍ରଶଂସା କଲେ। ସେହି ଦଣ୍ଡରେ ମନୁଷ୍ୟ ହସ୍ତର ଅଙ୍ଗୁଳି ଆସି ରାଜପ୍ରସାଦର କାନ୍ଥରେ ଲେପନ ଉପରେ ଦୀପାଧାରରେ ନିକଟରେ ଲେଖିଲା, ଆଉ ହସ୍ତର ଯେଉଁ ଅଂଶ ଲେଖିଲା ତାହା ରାଜା ଦେଖିଲା। ତହିଁରେ ରାଜାର ମୁଖ ବିବର୍ଣ୍ଣ ହେଲା ଓ ତାହାର ଭାବନା ତାହାକୁ ଉଦ୍ବିଗ୍ନ କଲା। ପୁଣି ତାହାର କୋଟି ଦେଶର ସନ୍ଧି ସ୍ଥାନରୁ ଉଗୁଳା ହୋଇଗଲା ଓ ତାହା ଆଣ୍ଠୁରେ ଆଣ୍ଠୁ ବାଜିଲା। ପ୍ରିୟମାନେ, ରାଜା ନିଜକୁ ଏତେ ଶକ୍ତିଶାଳୀ ଭାବି ପରମେଶ୍ୱରଙ୍କ ଗୃହର ପାତ୍ରରେ ଦ୍ରାକ୍ଷାରସ ପାନ କରୁଛି, ପରମେଶ୍ୱରଙ୍କ ଗୃହର ପାତ୍ରର ଅପବ୍ୟବହାର କରୁଛି। କିଏ କରିପାରିବ? ମତେ କିଏ କ'ଣ କରିପାରିବ? ମୁଁ ତ ଏବେ ରାଜା, ମୁଁ ତ ଏବେ ଶକ୍ତିଶାଳୀ, ଏଇ ପ୍ରକାର ଭାବି ବେଲଶେସର ସେ ପ୍ରକାର କାମ କଲା। ମାତ୍ର ପରମେଶ୍ୱରଙ୍କ ଦ୍ୱାରା ଗୋଟେ ହସ୍ତ ଆସି ସେ କାନ୍ଥରେ ଲେଖିଲା। ଯେତେବେଳେ ସେ କାନ୍ଥରେ ଲେଖା ଯାଉଛି, ସେଇ ସମୟ ରାଜା ସେ ଦେଖୁଅଛି ଦ୍ରାକ୍ଷାରସର ନିଶା ଭାଙ୍ଗିଗଲା, ଅଣ୍ଟାରୁ ଡ୍ରେସ୍ ଖସି ଯାଉଛି, ଆଣ୍ଠୁକୁ ଆଣ୍ଠୁ ବାଜୁଛି, ଆଉ କ'ଣ ଲେଖା ହେଇଛି ବୁଝିପାରୁନାହିଁ। ଦାନିଏଲକୁ ଡକାଗଲା, ଦାନିଏଲ ତୁମେ ବୁଝାଇ ଦିଅ। ଦାନିଏଲ ତାକୁ ବୁଝାଇ ଦେଲେ। କ'ଣ ଲେଖା ହେଇଥିଲା? 25 ପଦ 5 ଅଧ୍ୟାୟ ଲେଖାଗଲା, ପୁଣି ଯାହା ଲିଖିତ ହେଲା ତାହା ଏହି, ମିନେ ମିନେ ତକେଲ ଉପାର୍ସିନ। ଏହାର ଅର୍ଥ ଏହି ମିନେ, ପରମେଶ୍ୱର ଆପଣଙ୍କ ରାଜ୍ୟର ଗଣନା କରିଅଛନ୍ତି ଓ ତାହା ଶେଷ କରିଅଛନ୍ତି। ତକେଲ
आपण ନିକ୍ତିରେ ତୋଲା ଯାଇଅଛନ୍ତି ଓ ଉଣା ଦେଖାଯାଇଅଛନ୍ତି। ପିରସ୍ ଆପଣଙ୍କ ରାଜ୍ୟ ବିଭକ୍ତ ହୋଇଅଛି ଆଉ ମାଦିଓ ଓ ଫାରୁସୀମାନଙ୍କୁ ଦତ୍ତ ହୋଇଅଛି। ପରମେଶ୍ୱର ସରକାର ତିଆରି କରନ୍ତି, ସରକାରକୁ ଭାଙ୍ଗନ୍ତି, ଜଣକୁ ଗଦିରୁ ଓହ୍ଲାଇ ଆଉ ଜଣକୁ ଗଦିରେ ବସାଇ ପାରନ୍ତି। ଏହି ବେଲଟେସର ରାଜା ସେ ଗଦିରେ ବସିଥିଲେ, ମାତ୍ର ତାଙ୍କର ଗର୍ବ, ତାହାଙ୍କ ଅହଙ୍କାର, ପରମେଶ୍ୱରଙ୍କ ନିନ୍ଦା, ପରମେଶ୍ୱରଙ୍କର ପାତ୍ରମାନଙ୍କର ଅବମାନନା ଯେଉଁ ସମୟରେ କରିଛନ୍ତି, ସେହି ସମୟରେ ତାଙ୍କ ହସ୍ତରୁ ରାଜ୍ୟକୁ ବାହାର କରି ଆଉ ଜଣକୁ ଦିଅନ୍ତି। ପରମେଶ୍ୱର ସରକାର ବଦଳାଇ ପାରନ୍ତି। ଆମ ପରମେଶ୍ୱର ସବୁ ବଦଳାଇ ପାରିବା ପରମେଶ୍ୱର, ସେ ସର୍ବଶକ୍ତିମାନ ପରମେଶ୍ୱର ସେ ଅଟନ୍ତି। ବେଲଟେସରର ସରକାରକୁ ବାହାର କରି ମାଦି ଫାରୁସିର ସରକାରକୁ ସେ ଆଣୁଅଛନ୍ତି। କିଏ କରୁଛନ୍ତି? ପରମେଶ୍ୱର କରୁଛନ୍ତି। କାହିଁକି କରୁଛନ୍ତି? ଗର୍ବ। ଏହି ବ୍ୟକ୍ତିଙ୍କୁ ଶାସନ ଦିଆଯାଇଥିଲା, ଶାସନ କଳରେ ବସି ପରମେଶ୍ୱରଙ୍କ ବିରୁଦ୍ଧରେ କଥା କହୁଛି, ପରମେଶ୍ୱରଙ୍କ ଲୋକମାନଙ୍କୁ ହଇରାଣ କରୁଛି, ପରମେଶ୍ୱରଙ୍କର ପାତ୍ରକୁ ଅପବ୍ୟବହାର କରୁଛି। ତାହେଲେ କ'ଣ ହେବ? ଯେଉଁମାନେ ଗର୍ବ ମନୁଷ୍ୟକୁ ବିନାଶ କରେ। ଲେଖାଯାଏ ବିନାଶ ପୂର୍ବରୁ ଗର୍ବ ଆସେ, ଆଉ ଗର୍ବ ଆସିଲେ ବିନାଶ ସୁନିଶ୍ଚିତ। ଆପଣ କୌଣସି ବିଷୟ ପାଇଁ ଗର୍ବ କାଢ଼ନ୍ତୁ ନାହିଁ। ନିଜକୁ ନମ୍ର କରି ରଖନ୍ତୁ, ପ୍ରଭୁଙ୍କ ଠାମରେ ନିଜକୁ ନତ କରନ୍ତୁ, ତାହେଲେ ପରମେଶ୍ୱର ଆପଣଙ୍କୁ ଉପରକୁ ଉଠାଇବେ। ତଳପଦରେ ଲେଖାଗଲା, ସେତେବେଳେ ବେଲଶେସରଙ୍କ ଆଜ୍ଞା କରନ୍ତେ ଲୋକମାନେ ଦାନିଏଲକୁ ବାଇଗଣିଆ ରଙ୍ଗର ବସ୍ତ୍ର ପିନ୍ଧାଇଲେ ଓ ତାଙ୍କର କଣ୍ଠରେ ସୁବର୍ଣ୍ଣ ହାର ଦେଲେ ଓ ସେ ଯେ ରାଜ୍ୟର ତୃତୀୟ କର୍ତ୍ତା ହେଲେ ତାଙ୍କ ବିଷୟରେ ଏହା ଘୋଷଣା କଲେ। ସେହି ରାତ୍ରିରେ କଲଦୀୟ ମାନଙ୍କର ରାଜା ବେଲଶେସର ବୋଧ କରାଗଲା। ପୁଣି ମାଦିଓ ଦାରିଆବସ ରାଜ୍ୟ ପ୍ରାପ୍ତ ହେଲା। ସେ ସମୟରେ ତାହାର ପ୍ରାୟ 60 ବର୍ଷ ବୟସ ହୋଇଥିଲା। ପରମେଶ୍ୱର ଋତୁ ପରିବର୍ତ୍ତନ କରନ୍ତି, ସମୟ ପରିବର୍ତ୍ତନ କରନ୍ତି, ସରକାର ପରିବର୍ତ୍ତନ କରନ୍ତି, ରାଜା ପରିବର୍ତ୍ତନ କରନ୍ତି। ଏହା ଆମ ପରମେଶ୍ୱରଙ୍କ ହସ୍ତରେ ଅଛି। ଯେକୌଣସି ଆପଣଙ୍କୁ ନତ କରେ, ନିଜକୁ ସାନ କରେ, ତାକୁ ସେ ଉପରକୁ ଉଠାନ୍ତି। ଆଉ ଯେ କେହି ଆପଣଙ୍କୁ ଗର୍ବ କାଢ଼େ, ତାହାକୁ ତଳକୁ ପକାଇ ଦିଅନ୍ତି। ପ୍ରିୟମାନେ, ଆପଣ ଯେକୌଣସି ପଦରେ ଅଛନ୍ତି, ନିଜକୁ ନତ କରନ୍ତୁ, ନିଜକୁ ସାନ କରନ୍ତୁ। ନିଜର ପଦର ଆତ୍ମଗର୍ବ ବଡ଼ିମା ଦେଖେଇ ହୁଅନ୍ତୁ ନାହିଁ। ନିଜକୁ ଯଦି ନତ କରିବେ, ପରମେଶ୍ୱର ଆପଣଙ୍କୁ ଉଠାଇବେ। ପରମେଶ୍ୱର ସରକାର ତିଆରି କରନ୍ତି, ସରକାର ଭାଙ୍ଗି ପାରନ୍ତି। ଆପଣଙ୍କୁ ଗଦିରେ ବସାଇ ପାରନ୍ତି, ଗଦିରୁ ଓହ୍ଲାଇ ପାରନ୍ତି। ଏହା ଆମ ଦେଶର ଲୋକମାନେ ଜାଣିବାର ଅଛି। ଭାରତରେ ଯଦି ସରକାର ଗଠନ କରିବାର ଅଛି, ଶକ୍ତି ବଳ ବୁଦ୍ଧି ଜ୍ଞାନରେ ହେବ ନାହିଁ। ନିଜକୁ ନତ କରି ନମ୍ର କରି ଅହଙ୍କାରରେ କଥା କହିଲେ କୌଣସି ପ୍ରକାର ଭାବେ ହେଇପାରିବ ନାହିଁ। ଆପଣ ଯେ କ'ଣ ହୁଅନ୍ତୁ ନା କାହିଁକି, ଆପଣଙ୍କର କେତେ ଲୋକ ସପୋର୍ଟ ଅଛି ତାହା ଯାଇ ଆସେ ନାହିଁ। ଯଦି ଆପଣ ନିଜକୁ ନତ କରିବେ, ପରମେଶ୍ୱର ଆପଣଙ୍କୁ ଉଠାଇବେ। ଆଉ ଯଦି ଆପଣ ନିଜକୁ ଗର୍ବ କରିବେ, ପରମେଶ୍ୱର ଆପଣଙ୍କୁ ବସାଇବେ। ପରମେଶ୍ୱର ଉଠାଇ ଜାଣନ୍ତି, ବସାଇ ଜାଣନ୍ତି। ଆସନ୍ତୁ ପଦେ ପ୍ରାର୍ଥନା କରିବା। ସ୍ୱର୍ଗୀୟ ପିତା, ଆମେ ତୁମକୁ ଧନ୍ୟବାଦ ଦେଉଛୁ। ତୁମେ ମହାନ ପରମେଶ୍ୱର ଅଟ। ନମ୍ର ଲୋକମାନଙ୍କ ପ୍ରତି ଅନୁଗ୍ରହ କରିବା ପରମେଶ୍ୱର ତୁମେ ଅଟ। ଏହି ବର୍ଷ ଆମର ଯେଉଁ ନିର୍ବାଚନ ରହିଛି, ଉପଯୁକ୍ତ ପ୍ରାର୍ଥୀକୁ ପ୍ରଭୁ ତୁମେ ଆମମାନଙ୍କ ନିମନ୍ତେ ଦିଅ, ଯେ କି ଗୋଟେ ନମ୍ର ବ୍ୟକ୍ତି ଥିବେ, ଯେ କି ଦେଶର ହିତ ନିମନ୍ତେ କାର୍ଯ୍ୟ କରିବେ, ଯେ କି ପ୍ରଭୁ ଦେଶର ମଙ୍ଗଳ ନିମନ୍ତେ କାର୍ଯ୍ୟ କରିବେ, ଦେଶର ପ୍ରକୃତ ମୁଦ୍ଦା ଉପରେ ସେ ଯେ ପ୍ରକାର ଇଲେକ୍ସନ ଲଢ଼ିବେ, ଦୟାକରି ସାହାଯ୍ୟ କର। ଦେଶର ଅଶାନ୍ତିକୁ ଦୂର କର, ଧର୍ମ ନାମରେ ଗଣ୍ଡଗୋଳକୁ ବନ୍ଦ କର। ଓ ପ୍ରଭୁ, ଯୋଉ ଯୋଉ ବିଷୟ ଗୁଡ଼ିକ ଆମକୁ ଅଶାନ୍ତି ଆଡ଼କୁ ନେଇଯାଉଛି, ସେ ସବୁରୁ ତୁମେ ଆମମାନଙ୍କୁ ଉଦ୍ଧାର କର। ପ୍ରଭୁ, ଉପଯୁକ୍ତ ସରକାର ଗଠନ ହେବା ପାଇଁ ଦୟାକରି ତୁମେ ସାହାଯ୍ୟ କର। ପ୍ରଭୁ, ପ୍ରାର୍ଥନା ଶୁଣିଛ, ଧନ୍ୟବାଦ ଦେଇ ପ୍ରାର୍ଥନା ପ୍ରିୟ ଯୀଶୁଙ୍କ ନାମରେ ମାଗୁଛୁ, ଆମେନ୍। ସମସ୍ତଙ୍କୁ ନମସ୍କାର, ପ୍ରେଜ୍ ଦ ଲର୍ଡ। ସମସ୍ତଙ୍କୁ ପ୍ରଚୁର ଭାବେ ଆଶୀର୍ବାଦ କରନ୍ତୁ। ଗଡ୍ ବ୍ଲେସ୍ यू।